አነ ርሳለት ብዬ እግል አቢ አሕመድ። አቢ አሕመድ አክለካ፣ አክለካ ምን ሸዐብ ኤሪትርያ አዴካ ርፋዕ። ንሕና ወኪል ኢንሐዘ ምንካ ወመሳዐደት ኢንሐዘ ምንካ። አክለካ፣ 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 አበይትካ፣ ሐውካ ለወደዎ ቀዳሚት ተአክለና። አጥባይነ ቃረጨው ምንና፣ ዲብ ቤት አከበው አንደደውና፣ አብ ታንኪ ደዕሰውና፣ ምን ለዐል ወተሐት አብ እሳት ከዐው እግልና፣ እሊ ንሕነ ኢረሰዕናሆኒ፣ ሸዐብ ኤሪትርያ ኢልትረስዖኒ። አዴካ ርፈዕ ምንና፣ ቤትካ ወሸዐብካ እንደ ጸበጥካ አብ ሰላም ንበር። ወግልና ከአኒ ጄራንካ ንሕና ሰላም ንሕነ ነሐዝያ። ሰላም ሀበና፣ አክለና፣ አክለና። አመሃቼ በካለያ፣ ሐዋቼ በካለያ፣ ውላጄ በኩለው፣ ምን ቤቶም ምን ዳሮም እንደ ፈንጠረው፣ አብ ሰበቤኩም። እሊ ኩሉ ረከብናሁ ለሌነ ሸዐብ ኤሪትርያ አብ ሰበቤኩም። አክለና፣ ወካለትከ ኢነሐዜ ወመሳዐደትከ ኢነሐዜ። ኖስና ማል አዳም ኢነሐዜ ወማልነ ኢነሀይብ። ወድብ አዳም ኢንትሐገዝ ወድብ ሐንቲ ሕጉዛም ኢንሕናኒ። በስ አዴካ ርፈዕ ምንና ወአፍካ አክብ ምንና። አብ ሰላም እግል ትንበር ሐዜካ ምን ገብእ ሰላም ምንካ ወለዐል ንሕና ነሐዝያ። እሊ ሸዐብካ ድብ እኪት ኢተውድቆኒ። አብ እሳት ለመጽኤና አብ እሳት እግል ንምጽኦ ቱ፣ አብ ሰላም ለመጽኤና ከአብ ሰላም እግል ንምጽኦ ቱ። ሕልምካ ሕልም አበይትካ ኢልግባእኒ። ሐውካ ወአበይትካ ተአምር፣ ዘክሮም። ሳሕል ግስ፣ ሳሕል፣ ድብ ሳሕል እንደ ጌስካ፣ አስእሊኒ ሳሕል እንደ ቤልካ ተሃገያ፣ ድብ እሊ ኩሉ ድፋዕ ሐውካ፣ አበይትካ፣ ለወሊት በልዐዮም። እሊ ከየአክለኩምኒ፣ ድብለ ዐድኩም እንደ መጽኤኩም፣ ጀናይዝኩም ኢረፈዕኩም፣ ወአዘ ሚ ተሐዘ ድብና ሌካ። አዴከ አክብ ወአፉከ አክብ ወጀማልከ ጽበጥ ምንና። አክለና፣ ሸዐብ ኤሪትርያ አክለና። ከላስ፣ ምን ዐድና አፍገርኩምና፣ ምን ዐድና ሀረብና፣ ቤትና እግል ንሽቀ ኢቀደርና፣ ዐድና እግል ንገሰ ኢቀደርና፣ እግል ንብለዕ ኢቀደርና፣ እግል ንስከብ ኢቀደርና፣ ሐንተ እግል ኒዴ ኢቀደርናኒ። እሊ ኩሉ አብ እኩይ ጄራን ረከብና። ምን ዐድነ አፍገርኩምና፣ አዜካ አክለና። መለሀይካ ሰኒ ገአ ምን ገብእ፣ እንተ ሰኒ ትገብእ። መለሀይካ እኩይ ሰበት ገብአ፣ እንታመ ተአከ ድብና ሌካ። አክለካ ንሕነ ምንከ ኢንሐዜኒ። ወክለነ ኢቤልናካኒ። ለወክሉነ ሀለው ግና፣ ዑለማ ሀለው ግና፣ መሻይኽ ሀለው ግና፣ ሙትዐልሚን ሀለው ግና፣ ሸባባት ሀለው ግና፣ ሕደግዎም ልንበሩ፣ ሰላም ሀብዎም። እንተ ወመለሀይካ ሐንተ ኢነሐዘ ምንኩምኒ። ወለ እንሻአላህ ማይ ጬወት እንደ በለዕና፣ ድበ አርደትና እግል ኒሙት ንሕነ ቃብላም ንሕና። አብ ሰበቴኩም በሐር አቴና። አብ ሰበቴኩም ድብ ከደን ድብ ሰህራ በዴና። አብ ሰበበቴኩም ከላዊና ዘባ። አብ ሰበቤኩም አርዋሕና ዘባ። ሸዐብና ምን ዳሩ ፋግር የአምርኒ። ድብ ዐዱ መይት ዐላ፣ ድብ አርደቱ መይት ዐላ፣ ድብ ወጠኑ መይት ዐላ። እሊ ኩሉ አብ ሰበቤኩም መጽኤና። አዜካ አክለካ አቢ፣ ምነ ቀዳሚት አበይትከ ተዐለም። ህቶም ለወደዎ ግቲደ ኢትሕሰብኒ። አዜ ከማን ጃኢዘት ናስእ እሌከ ናይ ሰላም። ሰላም ሐቆ ለጃኢዘት እንደ ገሴከ እንደ ረኤካህ ለጃኢዘት አብ ሚ ተ ትወሀብካሃ ለህሌካ? አብ ሸዐብ ኤሪትርያ ተነሰእካሃ ለህሌካ። እግሎም ሰላም ሰበት ሐዜ እሌኮ ሰበት ቤልካ። ሰላም ላኪን ለወዴካሁ አለቡኒ። አስክ አዜ ሕዱድና ይሀብካናኒ። አስክ ማእዚ ሕዱድና ይረሰምካሁኒ። ወዕንታትካ ድብ በሐርና፣ ወዕንታትካ ድብ አርደትና፣ ንሕነ ላኪን ዐድከ ይረኤናኒ። ወካልኣይት ርሳለቼ፣ ሸዐብዬ፣ ዐድከ እንደ ሐደግካ ዲብ ኢትዮጵያ ለተአተ ለህሌካ፣ ሐሰብካ ዲብ ልብከ አቅብል። ዐድከ ሐሸካ። ምን ትመይት ዲብ ዐድካ፣ ምን ትስእን ዲብ ዐድካ፣ ምን ትቀርር ዲብ ዐድካ፣ ሐንተ ልትረኩበ አለብካን ዲብ ሸዐብ ኢትዮጵያ እንደ ጸጋዕካ። ርሕካ ዲብ ስጅን ተአትያ ሌካ፣ ሐሰብካ ወዐይብካ፣ ዐድካ ምን ተቀብል ሐይሸካ። 10 ትግባእ ወ20 ትግባእ ለመጽኤተካ፣ ዲብለ ዐድካ ጸርካ ተበድያ ለህሌካ ሰላዲ፣ ዲብ ዐድካ ምን ተበድየ ሐይሸካ። እሊ ግትብደ ለወድዎ ለህለው ቱ፣ ግትስነ እንደ ቤለው ወድዎ ይህለውኒ። ሐሰብካ፣ ኩልኩም ሸዐብዬ አብሽርኩም፣ ከምከሙ አዋልድ አንስ፣ አመሃቼ፣ ሐዋቼ፣ አበይቼ፣ ሐውዬ፣ አጀኒቼ፣ ኩልና ከምሰል በዲርና፣ ዲብ ሐንተ ጽላል እንደ ገበእና፣ ንትከምከም ዲብ ዐድና። ወሰላሙ ዐለይኩም። الآن.